ଜୁହାର, ମୁଇଁ ସାମନ୍ତ। ଗାଁର ଖବରରେ ଆପଣମାନଙ୍କୁ କେତନି କେତେ ସ୍ୱାଗତ କରୁଛେ। ଆଏଜ୍ ଆପଣମାନେ ଦେଖିପାରୁଥିବେ ସମଲେଇପଦର, ବରଗଡ଼ ଡିଷ୍ଟ୍ରିକ୍ଟ ସମଲେଇପଦର ଗାଁରେ ଥିବା ପାର୍ବତୀଗିରି ବୃଦ୍ଧାଶ୍ରମରେ ଆମେ ଅଛୁଁ। ଆଏଜ୍ ଭତ୍ତା ଦଉଛନ୍, ସେଥିର୍ ଲାଗି କିଛି ବବା ବଡ଼ି ନାଇଁ ନ, ଦେଇଛନ୍ ଭତ୍ତା ନି, ଫିର୍ ବି କିଛି ଅଛନ୍, ତାକର୍ ସାଙ୍ଗେ କଥାବାର୍ତ୍ତା ହେମା। ନାନୀକେ ଟିକେ ସେ କରୋନା ଭାଇରସ ଆପଣମାନେ ଜାନିପାରୁଥିବେ, ବର୍ତ୍ତମାନ ଯେନ୍ଟା କି ଚୀନ୍ ନୁ ହେଇଛେ, ଭାରତରେ ବି କିଛି ମାତ୍ରାରେ ଦେଖାଯାଉଛେ, ସେଥିପାଇଁ ଟିକେ ତାକୁ ଆମେ ସତର୍କ କର୍ମା। କହିଲେ ନାନୀ, ଗୁଟେ ଭାଇରସଟେ ହେଇଛେ, ଗୁଟେ ପ୍ରକାରର ଜର୍, କରୋନା ଭାଇରସ, ତାର୍ ଲାଗି। ସେଟା ଯାହା କୁହାଯାଉଛେ, ଯେତ୍କି ଆମେ ଜାନିଛୁ, ଯାହାକେ ହଉଛେ ଜର୍ ତପ୍ ହେଇକରି ଗୁଟେ ଭାଇରସ ପବନ ବିଷୟରେ ନା ବ୍ୟାପୁଛେ। ବେଲେ ତୁମେ ମାନେ ଟିକେ ଦେଖି ଚାହିଁ କରି ତାମାନେ ସତର୍କ, ସଫା ସୁତୁରା ହିସାବରେ ରହେବ। ହଁ ଗୋ। କଣା କୁଜା ଜିନିଷ ପତର ଇଟା ମାନେ ଟିକେ ନାଇଁ ଖାଇବ। ହଁ। ନାଇଁ ଖାଇବ, ଦେଖିକରି ଖାଇବ। ବେଲେ ବାଦଲିରୁ ସେଟା ହଉଛେ ବୋଲୁଛନ୍। ହଉ, ହଉ। ବେଲେ କଣା କୁଜା ଫଲମୂଲ ଟିକେ ନାଇଁ ଖାଇବ। ଭଲ୍ ସେ। ବାଦଲିରେ କଣା କରୁଛେ। ହଁ, ଯେନ୍ଟା ଯଦି କଣା କୁଣି ଥିବା ନାଇଁ ଖାଇଲେ କାଣା ଅଛେ? ଫିକି ଦବ, କିଛି କଥା ନାଇଁ। ଚୁମିଥିବା। ହଁ, ଚୁମିଥିବା ଭେଲ୍। ଗିଦିଲି ଗୁଦଲା ସବୁବେଲେ ଗଛେ ଗୁଛେ, ସେଥିର୍ ଲାଗି ସତର୍କ ହେଇକରି ରହବ। ଆଉ ତୁମର ମାନଙ୍କର ନିକେ ଇଟା ଦୁଇ ନମ୍ବର ଥର ଆଇଛୁଁ, ବହୁତ ଭଲ୍ ଲାଗୁଛେ ତୁମର ସାଙ୍ଗେ ମିଲିମିଶି କରି। ପୁରା ଏତ୍କି ଭଲ୍ ଲାଗ୍ସି ଯେ ଆମେ ତୁମର ସାଙ୍ଗେ, ତାର୍ ମାନେ ତୁମେ ବୁଢ଼ା ବୁଢ଼ୀ ହେଇଛ ବୋଲି ନା ଭାବବ। ତୁମେ ଇହାନି, ତୁମେ ଜୁଆନ ହେଇଛ, ଛୁଆ ହେଇଛ। ମୁଇଁ ତୁମର ସାଙ୍ଗେ ପୁରା ମିଶି ଯାଏସି। ପୁରା ବହୁତ ଭଲ୍ ଲାଗ୍ସି। ପୁରା ବହୁତ ବଢ଼ିଆ ଲାଗ୍ସି। ବେଲେ ଏରା ଯେନ୍ ଜିନିଷ୍ ମାନେ ଆନି ଦଉଛନ୍ ବି ଦେଖିକରି ଖାନା। ଦେଖିକରି ଖାଇବ ସବେ ଭଲସେ। ଧୁଇ ଧୁଆ କରି। ସଜନୀ ମହାପୁରୁ ନା ଧର ବେଲେ। ହଁ, ଯେ ଗୀତ କହୁଛ, ହଁ, ସଜନୀ ଗୋ। ହଁ, ସଜନୀ ଗୋ। ପ୍ରିୟର ଭଉଜ ଯେ ଦୁହେ ତ କଲେ ତାସ। ରାଧେ ଶ୍ୟାମ ଜପ ହରେ କୃଷ୍ଣ ହରେ ରାମ ଭଜନୀ ରାଧେ ଶ୍ୟାମ ଜପ ଗାଁ ନୁ କହେସନ୍ ମତେ ଛୁଆ ବୋଲି। ଗାଁ ନୁ କହେସନ୍ ମତେ ଛୁଆ ବୋଲି। ହଁ। ଇମାଙ୍କୁ ମାଙ୍କୁ କହେସନ୍ ସିଆନ୍। ଗାଁ ନୁ କହେସନ୍ ମତେ ଛୁଆ ବୋଲି, ଇମାଙ୍କୁ ମାଙ୍କୁ କହେସନ୍ ସିଆନ୍। ବୟସେ ଇମାନେ ବୁଢ଼ା ବୁଢ଼ୀ ହେଲେ କାଁଟା ହେବା, ମନଟା ତାକର ଜୁଆନ୍, ମନଟା ତାକର ଜୁଆନ୍। ଆଉ ତାପରେ, ବାବା, ଇଆଡ଼େ ଶୁନ, ଘାଟ ମଲମଲ ଝଡା ଝୁରି, ଘାଟ ମଲମଲ ଝଡା ଝୁରି ଆଉ ଘର ମଲମଲ ଟେଙ୍ଟା। ହଏ ଗୋ ଶୁନ ତ, ହଏ ଗୋ ଶୁନ ତ, ଆମର ଆଡ଼େ ବନେ ବନେ, ତମର ଆଡ଼େ କେନ୍ତା? ତାପରେ ଅଛେ, ଚାହା ପିଇବ ଫୁକି ଫୁକି ଆର୍ ପାନ୍ ଖାଇବ କଲେ, ଚାହା ପିଇବ ଫୁକି ଫୁକି ଆର୍ ପାନ୍ ଖାଇବ କଲେ, ଯେତେ ଭାଷା ଥିଲେ ହେଲେ କାଁ କରବ, ଆମର ସବୁ ସମ୍ବଲପୁରୀ ତଲେ। କଥାରେ ଅଛେ ଫେର୍, ଚହଲ ମହଲ ଗୁରି ଓ ହେଣୁଆ ଲଗା ଝୁରି ବୋଲସନ୍। ଭାଜି ଶାଗ ନଲତା ବିଡ଼ା ଆଉ ଯେନ୍ତା ଟୁକେଲ କେ ହେନ୍ତା ପିଲା ବୋଲସନ୍। ଗଲେ ପର କରି। ପରଦେଶୀ ପର କରେ ଦେଲେ ପର କରି। ଧୀରେ ଧୀରେ ଆସୁଥିଲେ ମଲି ଫୁଲ ଧରି। ଗିନାକ ଟାକରି ଟାକରି ଗିନାକ। ହରେ କୃଷ୍ଣ। ସେଇ ଫୁଲରେ ସେଇ ଜଙ୍ଗଲିଆ କଟା, ସେଇ ବଦାଇଛେ ମୁଠାଏ ଟକା, ମୁଠାଏ ଟକା। ତିନିଟା ଅଟା ଦେଖାରେ ମୋର ଗୋଲାପୀ ଫୁଲ। ମନ ଦେଇ ରଖିବ ରେ ମୋର ଗୋଲାପୀ ଫୁଲ। ଧିନ୍ତାକେ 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 ଧାକା ଧାକା ଧିନାମ ପଏଲା। ମୋର୍ ବଡ଼ିକେ 10 ଟଙ୍କା ମୁଇଁ ମାରମି କି? ମୋର୍ ବଡ଼ିକେ 10 ଟଙ୍କା ମାରମି ମୁଇଁ। ଜୟ ଜୟ କରିଥିବୁ ରେ, ମୋର୍ ବେଟାକେ ଜୟ ଜୟ କରିଥିବୁ। ଭଗବାନ ହରି ନାମ ଧରଉଥିଲା। ପାଠ ପଢିଦେଲେ ପାଠ ବିଦ୍ୟା ହଉ। ସବୁ, ସବୁ ହଉ। କାମ ଧାମ ସବୁ ମିଲୁ। ଟୁକେଲ ଗଲେ ୱାନ୍ଟା ସୁବିଧା, ଟୁକେଲ ମିଲୁଛେ ବିହା। ଭାଇ ମାନେ ଆମର ପଛ ପଛ। ତୋର ଲାଗି ପିଲାମାନେ ଖୁସିରେ ଗୁଣ୍ଡେ ରଖିଲି ତ ଡାଲ। ରେ ଗିଲା ଟାକି ଟାକରେ ଗିଲା ଗୁଡୁମ୍ ଆଉ ପିଙ୍କା ପାତେ ଟୁଡୁମ୍ ଖାଇ ବସେ। ଖାଇ ବସେ ଡୁଡୁମ୍। ଆରେ ମରିଗଲେ ପ୍ରମିଲା। ଟୁଟି ନାଇଁ ବଡ଼ି, ତୁମେ ଜୁଆନ ହେଇଯ। ଧରିଛେ ମୂରଖୀ। ହରେ ଧନ ଧରିଛେ ମୂରଖୀ ନିରା ରେ, ଯାରେ, ଯାରେ। ପକଉଥିମି ବାହା ଧୀରେ ଧୀରେ। ଆହା! ଜାହା ଘିନି ଜାହା। ଗିଜା, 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 ଗିଜା। ତା, ତା, ତା। ଆଜ୍ ଦୁଇ ନମ୍ବର ଥର ଇନକେ ଆସିଥିଲୁ। ବେଶୀ ବବା ବୁଢ଼ୀ ତ ନାଇଁ, ଫିର୍ ବି ଯେନ୍ ଚାର୍ ପାଞ୍ଚଟା ଥିଲେ, ତାକର୍ ସାଙ୍ଗେ କୀର୍ତ୍ତନ ଭଜନ କରିକରି ଗୁଟେ ଭଲ୍ ଲାଗଲା। ଇଟା ମୋର୍ ବଡ଼ି ଯେନ୍ଟା କି ପୁରା ଗୁଟେ ଭଲ୍ ସିଙ୍ଗର, ବହୁତ ଗୀତ୍ ଢକ୍ ଢମାଲ ଜାନିଛନ୍, ସେ ବଡ଼ି ବି ଜାନିଛନ୍, ସେମାନେ ବି ବହୁତ ଚୁଟକୁଲା ଫୁଟକୁଲା ଜାନିଛନ୍, ବହୁତ ଭଲ୍ ଲାଗଲା। ତ ସମକୁ ମୁଇଁ ଅନୁରୋଧ କରମି କି ଆସୁନ୍ ଟିକେ ତାକର୍ ସାଙ୍ଗେ ମିଲିମିଶି କରି ଯାଉନ୍, ଟିକେ ଭଲ୍ ଲାଗବା ସମକୁ। ଇଟା ନୁହେଁ ସେ ଖାଲି ଆସଲେ ଜଣେ ପଇସା ଦ୍ୱାରା ଖାଲି ସାହାଯ୍ୟ କରିପାରବା। ଜଣେ ଆସିକରି ତାକର୍ ସାଙ୍ଗେ ଭେଟ୍ ପଡଲେ, ହଁ, ତାକର୍ ସାଙ୍ଗେ ଭେଟ୍ ପଡଲେ ସେତ୍କି ଖୁସି ମୁଇଁ। ପଇସା ନ ଖୁସି ବେଶୀ। ପଇସା ନ ଖୁସି ବେଶୀ, ସେମାନେ ବଡ଼ି କହୁଛନ୍ ଭେଟ୍ ପଡି ଆସ ବୋଲୁଛନ୍। ମତେ ତ ଏତ୍କି ଦିନ କେନୁ ଥିଲୁ, ତତେ ନୁରା ଲାଗୁଥିଲା ବୋଲୁଥିଲେ। ଫିର୍ ବି ମୁଇଁ କିଛି ଏଇନେ ବେଶୀ ତ କିଛି ନାନି, ବିସ୍କୁଟ ବୁସ୍କୁଟା କିଛି, ପାଉରୁଟି ପୁଟା ଏଇନେ ନାନୀକେ ଦେବାର ଲାଗି ଚାହୁଁଛେ, ଯେନ୍ଟା କି ସମକୁ ଭାଗ ବଟା କରି ଦେଇକରି ରହିବେ। ଆଉ ସମକୁ ମାନଙ୍କୁ ମୁଇଁ ଅନୁରୋଧ କରମି କି ଟିକେ ସାହାଯ୍ୟ କରୁନ୍, କାଣା କି ଯାହାର କେହି ନ ତାକର ସବ୍ ଭଗବାନ ଅଛେ, ଆଉ ଯାହାର ଭଗବାନ ଅଛନ୍ ତାର ଦୁନିଆ ଅଛି। ହେନ୍ତା ନା ଭାବ କି ତୁମର କେହି ନ ବଡ଼ି, ଆମେ ସଭେ ଅଛୁ ତୁମର ମାନଙ୍କର। ସଭେ ଖୁସ୍ ରହ। କେତେ ଭଲ୍ ବସ, ମୁଇଁ କାଲ୍ କହୁଥିଲି ସେ ପିଲାମାନେ କେନ୍ ବେଲେ ଗାନି ଆର୍ ସବୁ ମାନେ। କଥା। ହଁ।